काका वर्तमान गाँ हमारे उपस्थित अछंती काका जड़े महापुरुष बिना पुरुष महापुरुष बोले तो नाटा सीना माद तो सड़ाटी बारी बियाद है भूलेगा क्या समाने इतना लोग देखिए हम पार्टी नु स्लिप करेंगे मो बड़े महान व्यक्ति को डाकी के अपमान करुच महान व्यक्ति नु बाल व्यक्ति क्या रे क्या कहला रे क्या कहला काकांकर उच्चता 9.9 छाती काकांकर छाती 70 सेंटीमीटर और छाती तो अंटा 30 अंटा तो ये जिनिसर माप पाइला कोठी रे सड़ाटे ये दिन दी पर नंगला कर देबो काकांकर अंटा तो 90 ए 15 माइनस कर दो ना 50 तेरे पचंदरी काकांकर भुवनेश्वर रोदले का लोकंग अनुरोध कमे काका वर्तमान गाने प्रेग्नेंट रहिबे भूलेगा क्या परमानेंट रहिबे कारण काका गाँ माटी गाँ पानी पवन आउ गाँ झियो को बहुत भल पाती मोर गाटी बोले जा को ये गाँ माटीर बासना पूरा अलग प्रकार काका अरे माटी ने कुकुर को अయ్యో स्वच्छ भारत ପାଇଁ सरकार डिबिडी मारी डेंगूरा पेटुचे हेले आम गाँ कुकुर सुधरिबार ना धरना तेरा जेट पारुचंते सेट अगी दउचंते ओ आ चाड़ा सबटा कौन पाई बसचे मत से कथाटा कुआ काका हां आम गाँ हता गया ये गोटे झील को भल पाला ये झील आ गोटे गो को भल पाई एम आम हता गया पूरा हता एम कौन बुझंत अच्छा अच्छा ठीक अच्छे तुम्हें आगे वाताचा को डाको तापर देखियो कौन आज्ञा आप पसंद हाँ हतानिया हनीरो निजा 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 राजो राजल्लो I love you so much. अब ठीक अच्छे यार ये अवस्था झील पाई हाँ तापाई गोटे बल झील देखिक खोजी कर बाहा करदब है तापर से ठीक है निज गोली की सामने कौन काली कुतुर जे पड़े पलानी ये मो पाई दियो कुची की दब
କାକା ନା ଚୋପା କାକା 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 ଆମେ ଆଉ ଏସବୁ ଶୁଣିପାରିବୁନି। ହଁ କାକା ଆମେ ଯେମିତି ହେଲେ ତମ ପାଇଁ ଝିଅ ଖୋଜିବୁ। ହଇବ ମତ ଆତ ଦିନି ପୁରାଣ ଆମେ ଆପଣଙ୍କ ପାଇଁ କନ୍ୟା ଖୋଜିବୁ କାକା। ଓଭର ଆକ୍ଟିଂ ହେଇଗଲା ରେ ବୋଇଲେ କାକା ବଜରଙ୍ଗବାଲି ଭକ୍ତ ସେ ମାଇ ପିଲା ଦନ୍ଦା କାକା କେବେ ସ୍ୱପ୍ନରେ ସୁଦ୍ଧା ଭାବିବନି ରେ ବୁଝିଲ। ଆମେ ଆଉ କିଛି ଶୁଣିବୁନି ଆମେ ଚାଲୁ ଝିଅ ଖୋଜିବାକୁ ପାଦ ଆମେ ତ ଚାଲ। ଏ ପିଲା ଏ ମୋ କଥା ଟିକେ ଶୁଣ ରେ ମୁଁ ବଜରଙ୍ଗବାଲି ଭକ୍ତ ରେ କୁଆଡେ ଗଲେ क्या रे क्या डॉक्टर रे ऊपर रे हाँ क्या रे No, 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 no. हरे कृष्ण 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 हरे हरे। ए बापा किए चिन्ही पारलिनी। ଏ ମଉସା ତମ ଗାଁରେ ଝିଅ ମିଳିବ ଝିଅ? ଏରେ ବାପା ସେ ଜିନିଷ ଦେହକୁ ଭାରି ଗରମ। ଏ ଗରମ ଦିନରେ ତମେ ସେ ଜିନିଷ କଣ କରିବ? ଆଉ ତାର ବାପା ଯାହା ରେଟ ହେଲାଣି ଇଏ ପରା ତା ଦ୍ୱାରା ଆଉ ହାତ ମାରି ହଉନି। ଏ ଲୋକ ପରା ଆଜିକାଲି ଗାଈ ବଦଳରେ କୁକୁର ପାଳୁଛନ୍ତି। ଆଉ ଘିଅ କୋଉଠୁ ମିଳିବ? ଶଳା କଲା ବୁଢା ଘିଅ ନୁହେଁ ଝିଅ ଝିଅ ତମ ଗାଁରେ ଝିଅ ମିଳିବ? ଓ ଝିଅ ନା ମାଇକିନିଆ ମିଳିବେ। ଚାଲ ଏଠୁ। ସେଟା ଯୁଗ ସମୟ ଯାହା ହେଲାଣି ଏ ଝିଅ ପୁଅ ଯାହା ହଉଛନ୍ତି ସେଟା ଛୁଆ ପିଲା ଜନ୍ମ ନ କରିବା ଭଲ। ତାହେଲେ ଆସିଲେ ଝିଅ ଖୋଜିବାକୁ। କଣ ହେଲା ରେ ମା ମାମି ଆଉ ଝିଅ ମିଳୁନାହାନ୍ତି। ଝିଅ ମିଳିବେନି ରେ ସମାଜର ଅବସ୍ଥା ଯାହା ହେଲାଣି ଝିଅ ଜନ୍ମ ହେବା ପୂର୍ବରୁ ତାକୁ ମା ପେଟରୁ ହତ୍ୟା କରିଦେଉଛନ୍ତି। ଝିଅକୁ ଏ ସମାଜର ବୋଝ ବୋଲି ଭାବୁଛନ୍ତି ବୁଝିଲୁ। ଏ ସମାଜରେ ଝିଅମାନେ ଯଦି ନ ରହିବେ ମାଣବସା ଗୁରୁବାର ଝୁଟି କିଏ ପକେଇବ ରେ? ମୁରୁଜ କିଏ ପକେଇବ? ହଁ କୁଆଁର ପୁନେଇ ଖୁଦୁରୁକୁଣୀ ଓଷା କିଏ ପାଳିବ ରେ? କାକା ମୁଁ ମଧ୍ୟସ୍ଥି କହିଥିଲି ସେଟା ବଡ କଷ୍ଟରେ ଝିଅ ଠିକ କରିଛି। ଚାଲ ସାଙ୍ଗ ହେଇକି ଯିବା। ଏ ବାବୁ ମୋ କଥା ଟିକେ ଶୁଣ ରେ ଶୁଣ ମୋ କଥା ଟିକେ ଶୁଣ। ଇତି ଅଧା ଶୁଣିବ ମାନେ ଆପଣ ଆଗେ ଚାଲନ୍ତୁ ଆପଣ ଯାଇ ଯୋଉ କଥା ବୁଝିଲ। ଏଇ ଦବା अरे बाबू मो कते टिके सुन रे बाबू अरे बाबू मो कते टिके सुन रे बाबू काका ଆପଣ ଏଇଠି ଛିଡ଼ା ହୁଅନ୍ତୁ ମୁଁ ଭିତରୁ ଯାଇକି ଦେଖିକି ଆସେ ଆପଣଙ୍କର ଝିଅ ଅଛନ୍ତି କି ନାହିଁ ବୁଝିଲେ। ଆପଣ ଏଇଠି ଥାନ୍ତୁ। କାଇଁ ଡରୁଛୁ ରେ ମୁଁ ହାତ ପେସେଣ୍ଟ ଜାଣିଛୁ ନା। ଆସନ୍ତୁ ଆସନ୍ତୁ ଭିତରକୁ ଆସନ୍ତୁ। ଓଲେ ଓଲେ अयो ये गोर संगरे मोर पुराना संपर्क रहले वाले लागे छे रे। ଆଉ ମୋ ସାଙ୍ଗରେ का संगरे I don't know। का संगरे मालूम ତମେ ମତେ ବାହା ହେଇ ପୁଣି ଝିଅ ଖୋଜୁଛ ବାହା ହେବାକୁ ମତେ ଚିହ୍ନି ନ କି ରେ? कोटी नहीं आइले रे फसे देलु ले मते।
ଏଇଟା ମୋ ମାଇକିନି ରେ ମାରିକି ଫଟେଇ ଦେବ। ତମେ ଯଦି ନମ୍ବର ସିମ୍ ଇଣ୍ଡିଆ ୟୁଜ୍ କରିବ ମାର୍କେଟରେ ରିଚାର୍ଜ ରେଟ୍ ବଢ଼ିଯିବନି। କଥା କାଣ କି ମାର୍କେଟରେ ଝିଅ ସଂଖ୍ୟା ବହୁତ କମ୍ ରେ, ସେଇଥିପାଇଁ ମୁଁ ଲୁଚି କରି ବାହା ପଡ଼ିଥିଲି ରେ, ନହେଲେ ମୁଁ ବାଡ଼ୁ ରହିଥାନ୍ତିନି କି। ମୁଁ ଏ ବାକୁଡ଼ ପିଲାମାନଙ୍କୁ କହୁଛି ମୋ ଲାଗି ଝିଅ ଦେଖନି ରେ, ମୁଁ ବାହା ହେବିନି ରେ। ମୋ କଥା କିଏ ଶୁଣିଲେନି, ମୋତେ ଉଠେଇକରି ନେଇ ଆସିଲେ। କଥାରେ ନାଇଁ ଯୋଡ଼ ନାଇଁ ପର ଗଇତା, ଗରମ ଖାଇବୁ କି ପଖାଳ ଖାଇବୁ ବେଳ ଥାଉ ଥାଉ ପଇସା, ନହେଲେ ପେଟକୁ ଆଉଁସି ପତର ପକେଇ ବଇତା। ଲାଇକ୍ ସେୟାର ସବସ୍କ୍ରାଇବ ନିଶ୍ଚୟ କରିବେ, ନହେଲେ